คู่จะไปงานช่วยเมียตายทายได้พี่รอที่ออนไลน์จอดยาจะชวนแล้วแข่งทายได้ชีได้พี่รอเช่นที่จะไปไอ้อุตสาหกรรมตัวอารมณ์เชื่อใจหรือไปจอดยาเรียลเลยมีเรียนนี่เนี่ยชีวิตเป้าเดียวชัวร์ลุยกองลงเนี่ยโอ้จอดยาลงงานเช่นเนี่ยเสียเงินจ้าบ่เนาะโอ้พี่รอเลยกูเรียนมินต์มีเรื่องมโหไม่มาแล้วหมดเลยแต่ไม่ใช่ยงจีเนี่ยอันนั้นไปใช้ปกุยเชียวเลยจิตุเตียบ่เนาะพี่รอกูวาดนาไปอันดูเป็นยาวเลยเลือดลุยอะไรบ่เนี่ยฮัลโหลไปแล้วกางหนูเลยเออช่างกางเลยอ่ะมาสตาร์ทมาช่างกางเลยอ่ะสุดแล้วเท่าไหร่เลยยี่สิบอ่ะบ่เพราะอ่ะมาสุราชันละฮะมโหบุรีไม่ใช่ไรล่ะมโหบุรีอ่ะมาจะมาเปล่าเลยโอ้จะมาเวลาฮัลโหลอ่ะสุเนี่ยช่างน้ำมิวไปอ่ะมาภาษามาอ่ะเช่าเช่าเช่าเอ๊ะไม่รู้มาอันนี้ก็โคเรียเสียใจได้แบบที่เห็นดีครับว่าโคเรียเราต้องสั่งยังไงบ่แต่เมื่อก่อนเราเรียนโอเวอร์ซาบังนี่บ่โคโซกันได้นะว่าจะกลับมาไหมโอ้แต่คู่ว่าจะเราโหซีเราเลยกลับมาเลยว่าแต่คู่ว่าเราทีเป้าตัวแต่ทีมาผมเนี่ยส่วนเรามีโอเวอร์ซาเราเป็นซีซั่นไอ้เจ้าหน้าที่กองเราโคบีเฮงไหมโคบีเฮงเนี่ยที่ช่วยเมียโคนิลินบ่เนาะที่โปรดิวโอที่เลือกอัดเดลัวเลยยองจีเนี่ยอัดเดลโคนิลินก็ช่วยเมียเลยโคบีเฮงเนี่ยที่ชาเซลันเลยยีบีไอพีส่วนโอ้จี้อ่ะเลยคุณน่ะเปียตัวเซลันดูชัฟเฟิลเลยจี้อ่ะเดี๋ยวမျိုးလေးပဲပေါ့เนาะဟိုကြောင်ညာပုံစံမျိုးကြီးလည်းမဟုတ်ဘူးဟိုဇလန်လေးလည်းကြီးอ่ะเดี๋ยวမျိုးဆိုဟိုပြိတ်သက်လည်းချစ်ပေးကြရဲဆိုကျေးဇူးအများကြီးတင်ပါတယ်အဓိကတော့ဟိုပသိမ်ကန်းကြီးမှာဆိုတော့အဓိကကွာဟိုလှဟိုတထင်းမဖြစ်သွားတဲ့ဟာကြတော့အဲ့လိုဝတ်စုံတွေကပေါ်တယ်လေကိုရှိမှာဗမာဝတ်စုံတွေကအမြဲပွဲတက်နေကြဆိုတိတ်မခက်ခဲပေါ့เนาะအဲ့ဒီဟိုဆက်ဆောက်ခြင်းနေရဈေးလာဝဲကမလေးကာရိုက်တာကြတော့ကို့မှာဟိုမရှိဘူးဗောနောမရှိအဲ့အတွက်ကိုဗာလေးဝင်ကောင်းမလဲဆိုအဲ့အတွက်ကိုပဲငားစုံတော့ယူရတယ်ယူရပြီးတော့ပြကြည့်တော့ဆရာဒီတို့စပန်သားလေးနဲ့ဟာလေးဆိုရင်တော့ပေါ့ဘာဘာလေးလည်းဖြစ်တယ်ကောင်းတယ်ဆိုတော့ဆရာပြရွေးပြီးတဲ့ဟာလေးဝေးရိုက်ဖြစ်တာပါဟုတ်ဒီပသိန်ရေပေါ်ဈေးပေါ့အဲ့ဟိုပသိန်တရာအစ်စ်ကြီးခုတော့မဖွင့်သေးဘူးအဲ့တရာအစ်စ်ကြီးကိုနောက်ခံထားပြီးတော့ရိုက်ထားတာဟုတ်အမစားအောင်မလားဟဲ့နေဟာလောကနေမလားလျောင်တော်တော်ဖဲ့နေရပါလားငါမလို့စားရမှာလေခဏခဏမလို့ဘာလို့စားလဲအော်ဟဲ့တိုင်းနဲ့ဟဲ့နေရလဲဟဲ့ဩအဲ့ဆိုလေခဏခဏဘာလို့မလို့လဲပြေးပြေးလေးအော်မလုံနဲ့ငါမစားတော့ဘူးငါမစားတော့ဘူးလင်းနဲ့အနေရမဲ့တွေးနေရလို့အမှတ်တရဆရာတော့အများကြီးပဲအကောင်မလေးသူကညံကောင်းတယ်လေအရာရာသူကလှုပ်တက်တယ်အဲကိုကတော့အဲ့သူ့လောက်ညံမကောင်းဘူးသူကဖြတ်ထိုးညံလည်းကောင်းတယ်ပြီးရင်သူကလူပေါင်းဆန့်တယ်သူကလူပေါင်းမဆန့်ဘူးသူကကြတော့အဲ့လိုနည်းနည်းတူသောလည်းဖြစ်တော့နည်းနည်းအဲ့လိုမျိုးစိတ်ပုတ်တယ်ပေါ့နော်။ तू ကစိတ်ကောင်းရှိရယ် तू ကလူပေါင်းဆန်တယ်။ကိုကတော့အဲ့လိုမျိုးကိုမကြိုက်ရင်မကြိုက်ဘူး။ရှူတဲ့တိုင်းဆိုအဲ့ကြောင့်လူမုံများတယ်ဟုတ်။ကိုကကြောက်ဟိုတူသောဆိုတော့လေဟိုကိုနဲ့တငယ်ချင်းဆိုလို့ရှိရင်လည်းနဲတယ်။အဲ့ကိုတငယ်ချင်းဆိုလည်းကိုနဲ့ပေါင်းတာပဲကြိုက်တယ်။ तू မျက်နှာတော့ပေါင်းရင်မကြိုက်တာ။ကိုဦးစားပေးတာအဲ့လိုမျိုးလေးတော့ရှိရပါတော့။ဒါပါပဲ။ကျန်တာ तू အဲ့လိုမျိုးမရှိဘူး။အဲ့လိုအိမ်လည်းလဲခဲတယ် तू ကဟိုตุ้มย้ายนี่ไปเต็มตัวแล้วกว่าไอ้ฉิดแต่แม่มาซะไอ้เนี่ยโก้พั้นญไอ้เนี่ยใส่เนี่ยดีนักคู่มาเว้ยชื่อแต่เนาะพี่ไอ้โก้อลุษิญเนาะย้ายกวินโนดีเมคอัพเลนโนอะหนูมาชื่อแต่ฮะแต่ไม่ตู่တော့ไม่ตู่โหว่าจ้ะတော့เหมี่ยวสาหยางเนี่ยคาแรคเตอร์อันกาจ้ะတော့ตื้อว่าลงว่าแม้แท้นี่ภิ้วอะไรမျိုးปอนเนาะโหแม้แม้แท้ๆอัญญาตู่ช่องมาเลยปอนเนาะโหดีหาจ้ะတော့ปုံมันมั้ยปုံซันปုံมันปอนเนาะแต่ตรุ๊ดอ่ะไอ้โหก้าก็เลยจี้ท่าไปๆตะมะดูคาแรคเตอร์คว่ำท่าเลยห่อปี้ตะเตี่ยวนี่เนี่ยก็เลยโหโก้สักกายโกจี้เนาะล่ะอ้าไม่อยากอ๋อบ่เนาะโกอ่ะแม่ไล่แท้เลยป่ะอารมณ์เนี่ยมาโกอยู่ซูซ้งสอเลยโกไปไหนน่ะสรุปเปาะชื่นญอนุปัญญาไปไหนน่ะบ่เนาะอละแล้วไม่ไปไหนโหว่าแล้วไม่ไปไหนสออธิกကိုကိုရိုင်းကလည်းဟာတာကားကြီးကြိုက်တယ်ပြီးရင်ကိုကအမှန်တိုင်းပြောရင်တော့ဟာတာလူရှင်တော့ပဲဖြစ်ချင်တာလေဟိုတကယ်တမ်းပြောရင်ကိုကြောင့်ရည်ရရပြောရပဲလုံနိုင်တာဆိုတော့ဟိုဒါမဲ့ရန်ဖန်ရန်ခါပေါ့နော်တသက်မှာတစ်ခါတော့တော့ဟိုကော်မစ်သူရှင်တော့ဒရာမာတစ်ခါတော့တော့ရိုက်ကြည့်ပူးခြင်းတယ်ဒါမဲ့အငြင်းတဲ့အတွက်ကတော့ဟာတာပဲလုပ်ချင်တယ်ဘာဖြစ်ဆိုဟိုကို့မှာလည်းအခါကျရင်စိတ်မွန်းကျက်တယ်ကိုကကြောင့်ဟက်ပက်ပက်ကြီးတတ်တယ်လို့ဆိုတော့အဲ့လိုဟက်ပက်ကြီးလိုက်ရရင်ကိုဘိုးကအမောပေါ့ခဏဟိုပူစရာတွေပင်စရာတွေဒီဟာတွေကလုံးမေ့သွားလို့ခံစားရတယ်အဲ့တော့ဟိုဟာတာပဲရိုက်ချင်တယ်တော့တခုရှိရာမကြိုက်တော့ဝင်ပြီးပြန်ဆဲလိုက်တာပဲပေါ့နော်ဟိုကိုဟမ်းမဆောင်တာဘူးပေါ့နော်အဲဆာအားလေးတော့ရှိပြန်ပြောလိုက်တာပဲပြန်ပပပပဆိုပြောတဲ့အကျင့်လေးရှိတယ်အများသောအဖြစ်ကတော့ဟိုမူတာဘာပဲကြည့်ပေးသူပဲများပါတယ်ကိုကတော့ပြန်ပြောရဲဆိုတော့ကိုကလည်းခါကြလို့ရှိရင်ကိုကမှတငယ်စိတ်ရှိတယ်ကိုကမင်းမရှာလည်းဖြစ်တယ်ပြီးရင်ကိုထမင်းကိုရှာစားနေရအဲ့ဒါကိုမှခါကြရင်လာစော်ကားရင်မခံနိုင်ဘူးပေါ့နော်အဲ့ဒါလေးပဲရှိပါအကျန်နာကတော့ဟိုတို့အနုပညာရှင်ပဲဖြစ်ဖြစ်သူတို့လိုဒီလိုမိတ်ကပ်ပဲလိမ့်လိမ့်ပဲနေပဲနေပဲဖြစ်ပေါ့နော်အားပေးတဲ့ပြိတ္တရှိမှသာဒါနေရာတစ်ခုခိုင်တာပေါ့ဒါကုအားပေးကြတယ်ချစ်ကြတယ်ဝိုင်းแชร์ပေးကြတယ်အဲပြီးရင်တ
ติวสังตัวบาลาดังอารุปติมิวะดับติมิวะจะทายเนี่ยรู้บ่ตัวตัวเชิงยานี่อะไรสุดตัวพี่โอเลยอันมิวริเช่เจสุมยาให้เจนเนี่ยพับรู้สอตัวคู่ตัวเชฟเบอร์รูปเอาดอมิเลียนเนี่ยเชียวน่าจะง่ายง่ายละให้เดาจังดาร์กูทำไม่เช่นไม่เลยอารมณ์ปีกแต่จิวเจสุจะมาให้ข้าใจมาเทมแม่มาเทมแม่ตัวยังไม่มีคนมาดีเนี่ยยังไม่อะไรเช่นเลยพี่โอตัวบอลนี่เนี่ยจะพัจจาวะหูคนเราไปบ้าหรอ